በስመ አብ ወወልድ ወመንፈስ ቅዱስ አሐዱ አምላክ አሜን። እጅግ የተከበራችሁና የተወደዳችሁ የዩቲዩብ ቻናል የበአማን ቅዳሴ ተከታዮች እንዲሁም ተማሪዎች በእግዚአብሔር ፍጹም ሰላምታ ሰላም እላችኋለሁ። እንደምን ሰነበታችሁ? እንደምንስ ለዚህ ሰዓት አደረሳችሁ አደረሰን? አሜን። እንግዲህ እግዚአብሔር እንደወደደና እንደፈቀደ ዛሬ ደግሞ ከእግዚኦ ኵነኔከ ጀምረን ትምህርቱን እንማማራለን ማለት ነው። ትምህርቱን ተከታተሉ። እግዚኦ ኵነኔከ ሀቦ ለንጉሥ ጽድቀከኒ ለወልደ ንጉሥ። አግርር ፀሮ ታሕተ እገሪሁ። ዕቀብ ንግሦ ወሠራዊቶ ለንጉሥነ መፍቀሬ አምላክ። እግዚኦ፣ ሁለተኛ ነው። እግዚኦ ኵነኔከ ሀባ ለአገር ጽድቀከኒ ለቤተ ክርስቲያን። አግርር ፀራ ታሕተ እገሪሃ። ዕቀብ ንግሣ ወሠራዊታ ለሀገሪትነ ኢትዮጵያ። በኅብረት። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። በእንተ ማርያም መሐረነ ክርስቶስ። በእንተ ማርያም መሐረነ ክርስቶስ። በእንተ ማርያም መሐረነ ክርስቶስ። ሰአሊ ለነ ማርያም ወልድኪ ሣህሎ። ይክፍለነ። ጸልዩ በእንቲአነ ወበእንተ ኵሎሙ ክርስቲያን እለ ይቤሉነ ግበሩ። ተዝካሮሙ በሰላም። ተዝካሮሙ በሰላም ወበፍቅረ ኢየሱስ ክርስቶስ ሰብሑ ወዘምሩ። ቅዱስ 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 ሥሉስ ዘኢይትነገር። ሀበኒ ከመ እንሣእ ለሕይወት ዘንተ ሥጋ ወደመ ዘእንበለ ኵነኔ። ሀበኒ እግበር ፍሬ ዘያሠምረከ ከመ አስተርኢ በስብሐቲከ ወእሕየው ለከ ዘእገብር ዘዚአከ ፈቃደ። በተአምኖ እጼውዐከ አበ ወእጼውዕ መንግሥተከ። ይትቀደስ እግዚኦ ስምከ በላዕሌነ። እስመ ኃያል አንተ እኩት ወስቡሕ ወለከ ስብሐት ለዓለመ ዓለም። ምልክት። ጸልዩ በእንቲአነ ሲል ለኪ ይላል፣ ሰላም ለኪ። ወበእንተ ኵሎሙ ክርስቲያን እንዘ ንሰግድ ንብለኪ። ግበሩ ሲል ተንሥኡ፣ ተዝካሮሙ በሰላም ሲል እንዘ ንሰግድ ንብለኪ። ወበፍቅረ ኢየሱስ ክርስቶስ ሲል መጽሐፈ ዕዳሆሙ ማለት ነው። ህልው ውእቱ፣ ኅቱ ይላል፣ ህልው ውእቱ። ሰብሑ ወዘምሩ ይከድነኪ አድርጎ አንብር። ቅዱስ ሲል ጸለየ ማለት ነው። ተሰ ይላል ተሰቅለ። ቱረ ይላል ውቱረ። ሥሉስ ሲል ይከድንዋ። ዘኢይትነገር ሪላ ናንብር። ሀበኒ እግበር ፍሬ ለሲላል ወበለስ ለሕይወት ቤተ ክርስቲያን ዘእንተ ሥጋ ያጠምቅ ነዋ ይላል። ነዋ በግዑ ወደመ ሲል ይከድነኪ። ዘእንበለ ኵነኔ አንብር። ሀበኒ እግበር ፍሬ ዘያሠምረከ ብሎ ፍሬ ላይ 30 በከመ ማለት ነው። ሰ ላይ 30 አድርጎ ምረከ የሚለው ዘያሠምረከ ወበለስ ከመ አስተርኢ ሲል በስብሐቲከ አንብር። ወሕየው ለከ አጥመቆ ዮሐንስ እንዘ እገብር በጎል ዘዚአከ ፈቃደ ንሴብሕ ወንዜምር። ሐዋርያቱ ከበበ እንደማለት ነው። በተአምኖ ግቢ። እጼውዐከ አብ ኵለንታ ወርቅ ወእጼውዕ ቤላ በቅድመ ቤተ መንግሥተከ አንብር። ይትቀደስ እግዚኦ አስተጋብአነ ስምከ በላዕሌነ በቅድመ ቤት አድርጎ አንብር። እስመ ኃያል አንተ አጥመቆሙ ዮሐንስ። እኩት ወስቡሕ ንዋይ ይከድንዋ ለታቦት ወለከ ጸፍ። ስብሐት ነፍስ ለ ይላል ይከድነኪ ለዓለመ ዓለም አንብር ማለት ነው። ጠንቀቅ። በ